ສະບາຍດີທຸກຄົນເນາະ. ມື້ນີ້ກໍເປັນອີກມື້ໜຶ່ງເນາະ ທີ່ວ່າ FC ກອນຄໍເຂົ້າມາເນາະ ການນຳໃຊ້ອິນດິເຄເຕີເນາະ ATR Fast ເນາະ. ໂຕນີ້ກໍຄືວ່າເປັນສິ່ງທີ່ຕອບໂຈດຫຼາຍນະທຸກຄົນເນາະ. ມື້ນີ້ກໍເປັນ ຊິເຂົ້າມາໃຫ້ເບິ່ງເນາະ. ເບິ່ງອິນພຸດໂຕນີ້ເນາະ ຕັ້ງຄ່າເຣນຈ໌ເປັນ 5 ເນາະທຸກຄົນເນາະ. ເຮົາຊິມາເບິ່ງກັນເນາະ ມື້ນີ້ດ້ວຍງົບ 800 ປາຍເນາະ. ທີ່ຈິງງົບຫຼາຍງົບໜ້ອຍບໍ່ສຳຄັນເນາະ ມັນຢູ່ທີ່ວ່າການບໍລິຫານທຶນຂອງເຮົາ ຫຼືວ່າການບໍລິຫານພອດຂອງເຮົາເນາະ. ແນ່ນອນເນາະ ເທັກນິກຈະດີຫຼາຍສ່ຳໃດກໍຕາມ ຖ້າເທັກນິກ ຖ້າວ່າເຮົາບໍ່ໄດ້ມີການບໍລິຫານທຶນທີ່ດີເນາະທຸກຄົນເນາະ. ສະນັ້ນເນາະ ທຸກໆການເທຣດເນາະ ຫຼືວ່າການລົງທຶນອີ່ຫຍັງກໍຕາມເນາະ ມັນມີຄວາມສ່ຽງສູງສະເໝີເນາະ. ໃຜທີ່ວ່າຢາກຈະເຂົ້າມາ ແມ່ນແນະນຳໃຫ້ສຶກສາດີໆເນາະ. ສາມາດໄປທົດລອງເນາະ ຝຶກເທຣດເນາະ ໃນບັນຊີເດໂມເບິ່ງກ່ອນເນາະທຸກຄົນເນາະ. ຖ້າຮູ້ສຶກວ່າບໍ່ໂອເຄກະບໍ່ເຮັດເນາະ ກະບໍ່ຕັດສິນໃຈເທຣດເນາະ. ເພາະວ່າໂຕນີ້ນີ້ ຖ້າຫາກເຮົາບໍ່ມີຄວາມຮູ້ນີ້ ອາດຈະເຮັດໃຫ້ເງິນທີ່ເຮົາມີນີ້ຫາຍ ຫຼືວ່າໝົດໄປທຸກເມື່ອນະທຸກຄົນເນາະ. ສັງເກດເອົານຳອິນດິເຄເຕີໂຕນີ້ກໍຖາມວ່າມັນວິນຕະຫຼອດບໍ່? ມັນກໍບໍ່ໄດ້ວິນຕະຫຼອດເນາະ ແຕ່ວ່າໂດຍລວມອັດຕາຊະນະຄ່ອນຂ້າງວ່າສູງເນາະ. ນຳການຈະເທຣດເນາະ ແລ້ວກໍຈະປັບເງິນຕາມການບໍລິຫານທຶນຂອງຕົວເອງເນາະ ແລ້ວກໍໃຊ້ໃນສ່ວນຂອງໂຕນີ້ເນາະ ATR ໂຕນີ້ເນາະ. ຖ້າມັນຊີ້ຂຶ້ນນຳກໍຊິເຂົ້າອໍເດີບາຍ ຖ້າຊີ້ລົງກະຊິເຂົ້າອໍເດີເຊລເນາະ. ຊື້ຂາຍຕາມແນວໂນ້ມເນາະ. ຖາມວ່າເປັນຫຍັງຕ້ອງຕັ້ງຄ່າເນາະ? ຖ້າບໍ່ຕັ້ງຄ່າມັນຈະປະມວນຜົນຊ້າເນາະ. ສ່ວນຫຼາຍເນາະ ນຳປັບຄ່າລະດັບ 5 ນີ້ກໍຄືໃຊ້ສະເພາະຕະຫຼາດຫຼຽນທີ່ນ້ອຍເນາະ ມີການແກວ່ງ ຫຼືວ່າໄຫວແຮງເນາະ. ຖ້າມີຕະຫຼາດທີ່ສະວິງກວ່ານີ້ກໍອາດຈະປັບຄ່າກວ່ານີ້ອີກ. ຖ້າຕະຫຼາດນິ່ງກວ່ານີ້ ເຮົາກໍຈະປັບຄ່າເນາະ ຕາມຕະຫຼາດ ວ່າຊັ້ນຊະເນາະ. ໂຕນີ້ເນາະ ຖືວ່າເປັນຮອບທີສອງເນາະ. ຮອບທີໜຶ່ງນີ້ນຳໃຊ້ໄດ້ໄປປະມານກຳໄລ 1,000 ເນາະ. ອັນນີ້ເປັນຮອບທີສອງເນາະ ຮອບທີສອງທີ່ວ່ານຳໃຊ້ເນາະ. ຫຼັງຈາກທີ່ວ່າລອງສຶກສາເນາະ ເນາະ ຫຼາຍຄົນທີ່ວ່າຕິດຕາມເນາະ ຖ້າວ່າບໍ່ໄດ້ນັ້ນກໍສາມາດຍ້ອນໄປເບິ່ງຫຼາຍໆຄລິບທີ່ຜ່ານມາໄດ້ເນາະທຸກຄົນເນາະ. ກ່ອນຈະສຶກສາຫາເທັກນິກ ຫຼືວ່າວິທີການເທຣດເນາະ ອີ່ຫຍັງທີ່ວ່າມັນຕອບໂຈດກັບຕະຫຼາດນີ້ເປັນອີ່ຫຍັງທີ່ຍາກເດ້ເນາະທຸກຄົນເນາະ. ການທີ່ວ່າເຮົາຊິເຂົ້າມາໃນວົງການເທຣດກໍຕ້ອງພັດທະນາຄວາມຮູ້ຕົວເອງຢູ່ເລື້ອຍໆເນາະ ພັດທະນາ ເອີ້ນວ່າບໍ່ຢຸດການສຶກສາເນາະ. ເມື່ອໃດທີ່ເຮົາຢຸດສຶກສາ ແນ່ນອນເນາະ ໂອກາດທີ່ເຮົາຈະເສຍກໍຄ່ອນຂ້າງວ່າຫຼາຍເນາະທຸກຄົນເນາະ. ສະນັ້ນເນາະ ເຮົາຕ້ອງສຶກສາໃຫ້ມັນດີໆເນາະ. ດຽວເຮົາມາເບິ່ງກັນ. ໂອເຄເນາະ ອໍເດີນີ້ເຮົາກໍຈັດຂາຍໄປແລ້ວເນາະທຸກຄົນເນາະ. ສັງເກດເນາະ ອິນດິເຄເຕີຊີ້ລົງເນາະ ນຳກະຊິເຂົ້າອໍເດີຂາຍເນາະ ຈະເທຣດຍາວໆລາກໄປແບບນີ້ນະເນາະ. ຫຼາຍຄົນທີ່ຄອມເມັນກັນເຂົ້າມາວ່າ ແບບເທຣດໃຫ້ເບິ່ງແດ່ເນາະ ເຮັດຈັ່ງໃດເນາະ ອີ່ຫຍັງຕ່າງໆເນາະ. ຊື່ອິນດິເຄເຕີ ຄັນໃຜບໍ່ຮູ້ກະຊື່ເຕັມຂອງມັນກະສາມາດນັ້ນໄດ້ເນາະ. ດຽວນຳຊິເອົາປັກໄວ້ໃນຄອມເມັນໃຫ້ນະທຸກຄົນເນາະ. ມັນກະມີໄດ້ມີເສຍໄດ້ເນາະ ແຕ່ໂດຍລວມເຮົາບໍລິຫານທຶນເປັນກໍມີກຳໄລຊະເນາະ. ນຳຊິເລີ່ມທຶນຢູ່ປະມານ 30 ຫຼຽນເນາະ ເລີ່ມຕົ້ນເນາະ. ເພາະວ່າໜຶ່ງເນາະ ໃຫ້ກຳໄລໄປຕາມທີ່ວ່າຕົວເອງກຳນົດເນາະ ແລ້ວກະບໍ່ຢູ່ໃນຕະຫຼາດດົນເກີນໄປເນາະ. ເອົາມາເບິ່ງເນາະ ສັງເກດເນາະ ຖ້າມັນຊີ້ຂຶ້ນແບບນີ້ ນຳກະຊິເຂົ້າບາຍເລີຍເນາະ. ສັງເກດຫົວອິນດິເຄເຕີຕອນເຮົາເຂົ້າອໍເດີຫັ້ນເນາະ. ກຳໄລ 65 ຫຼຽນເນາະ. ກໍຊ່ວງມັນເສຍມັນກໍຊິມີເນາະ ຊ່ວງມັນໄດ້ມັນກໍຊິມີ ຢູ່ທີ່ວ່າການບໍລິຫານທຶນຂອງເຮົາຫັ້ນແຫຼະ. ແລ້ວກໍເຮົາ ຖ້າເຮົາໄດ້ຕາມເທັກນິກຂອງເຮົາ ຫຼືວ່າວິທີການຂອງເຮົາ ອິນດິເຄເຕີຂອງເຮົາ ແລ້ວກໍຕາມໃຫ້ມັນສຸດເນາະ ວ່າຊັ້ນຊະ. ຖ້າບໍ່ນັ້ນນີ້ ໂອກາດທີ່ເຮົາເສຍຈະສູງ ວ່າຊັ້ນຊະເນາະ. ເຫັນບໍ່? ຊ່ວງມັນສາມາດທຳກຳໄລ ມັນອ່ານຕະຫຼາດໄດ້ກະຈະງາມໆເນາະ ສາມໄມ້ຕິດແລ້ວເດ້ເນາະ. ຖ້າສົມມຸດວ່າອິນດິເຄເຕີມັນຊີ້ລົງແບບນີ້ເນາະ ນຳກະຊິເຂົ້າຂາຍຊະ ສັງເກດບ່ອນເມົາຈ້ຳເນາະ. ຖ້າມັນປ່ຽນເປັນສີຂຶ້ນ ມັນກໍຊິເຂົ້າອໍເດີບາຍ ເຂົ້າຂາຍເນາະ. ເຮົາຈະເທຣດຕາມເທັກນິກຂອງເຮົາຢ່າງດຽວນະ ເພາະວ່າເຮົາຈະບໍ່ເອົາອັນອື່ນມາປົນເນາະ ເພາະວ່າອິນດິເຄເຕີໂຕນີ້ຄ່ອນຂ້າງວ່າແມ່ນຍຳສູງເນາະ ແລ້ວກະສາມາດຈັບຕະຫຼາດທີ່ຜັນຜວນໄດ້ຫຼາຍໆລອບເນາະ. ບາງຊ່ວງໃກ້ໆ 3-4 ວິ ມັນກໍກັບມາວິນກໍມີເນາະ ແຕ່ບາງເທື່ອກໍກັບໄປເສຍກໍມີ ກໍປົກກະຕິຂອງຕະຫຼາດເນາະ ເພາະວ່າຕະຫຼາດມັນຜັນຜວນ ມັນເປັນໄປໄດ້ຫຼາກຫຼາຍຢູ່ແລ້ວເນາະ ຂຶ້ນຢູ່ກັບວ່າຊ່ວງຕະຫຼາດເນາະ. ນຳຊິມາເທຣດ ດຽວຈະເທຣດ XRP ກຳໄລຈັກໜ້ອຍເນາະ ຕໍ່ໄປດຽວຊິໄປເທຣດຫຼຽນອື່ນເນາະ. FC ຂໍເຂົ້າມາລອງເທຣດຫຼຽນອື່ນໃຫ້ເບິ່ງແດ່ເນາະ ກໍດຽວຊິພາເອົາອິນດິເຄເຕີ ATR ໂຕນີ້ເນາະ Fast ໂຕນີ້ໄປເທຣດຫຼຽນອື່ນເນາະ. ກໍຄືມັນໄວເນາະ ອິນດິເຄເຕີໂຕນີ້ປະມວນຜົນໄວ ໄວທີ່ສຸດລະເນາະ ຈັບຕະຫຼາດສຳລັບການເທຣດໄລຍະສັ້ນໄດ້ດີເນາະ. ກໍເອີ້ນວ່າຕອບໂຈດເລີຍແຫຼະເນາະ ສຳລັບອິນດິເຄເຕີໂຕນີ້ ຕາມທີ່ວ່ານຳໄດ້ທົດລອງຫຼາຍໆອິນດິເຄເຕີມາ ກໍຮູ້ສຶກວ່າໂຕນີ້ນີ້ຄ່ອນຂ້າງແມ່ນຍຳສູງເນາະ. ແຕ່ເໜືອສິ່ງດິງໄອກໍການບໍລິຫານທຶນຂອງເຮົາແຫຼະເນາະ ເຮົາຕ້ອງຝຶກບໍລິຫານໃຫ້ມັນເປັນເນາະ. ເບິ່ງ ເບິ່ງ ເບິ່ງເນາະ ອໍ ຂຶ້ນໆລົງໆ ຂຶ້ນໆລົງໆຢູ່ເນາະ ສະເໝີຊ້ຳເນາະ. ກະຈະຖືວ່າຂະໜາດຕະຫຼາດສະເໝີກໍຍັງຈັບໄດ້ຫຼາຍເຕີບເນາະ ສຳລັບໃນອິນດິເຄເຕີໂຕນີ້ກໍຖືວ່າໂອເຄນະເນາະ. ໂຕນີ້ເປັນສະເຕດເມັນການເທຣດເນາະ ໄປເລື້ອຍໆເນາະທຸກຄົນເນາະ. ດຽວເຮົາເບິ່ງກັນ. ສະເໝີແລ້ວກໍປັບ 50 ກໍໄດ້ນະ ກຳໄລກໍມີຢູ່ເນາະ. ມັນຊີ້ລົງກະກົດຂາຍເນາະ ເຂົ້າອໍເດີຂາຍເລີຍແຫຼະເນາະ ເພາະອິນດິເຄເຕີມັນຊີ້ລົງແຮງເນາະ ATR ເນາະ. ເບິ່ງວ່າຊິວິນຫຼືຊິລອສເນາະ. ແຕ່ວ່ານຳກໍຈະເທຣດຕາມເທັກນິກແບບນີ້ແຫຼະເນາະ ເທຣດໆໆ ນັ່ງເທຣດໄປ ບໍລິຫານທຶນໄປ ນັ່ງເທຣດໄປ ບໍລິຫານທຶນໄປຈັ່ງຊີ້ ເທຣດໄປຈັ່ງຊີ້ແຫຼະເນາະ. ມັນຫາກຊິມີ ຄ່ອຍໆມີກຳໄລ ກຳໄລເທົ່າໃດທີ່ເຮົາພໍໃຈ ເຮົາກໍຢຸດ ເຫັນບໍ່? ຊ່ວງມັນຈະອ່ານເນາະ ເຖິງຕະຫຼາດຈະຜັນຜວນໃນໄລຍະສັ້ນໆ ມັນກໍຍັງຈັບຕະຫຼາດໄດ້ເນາະ. ກຳໄລ 111 ຫຼຽນເນາະ. ກະຊິປະມານນີ້ເນາະ ກະພໍກ່ອນເນາະ ເພາະວ່າໄດ້ຕາມເປົ້າລະເນາະ. ດຽວເບິ່ງຄລິບຕໍ່ໄປ ຊິໄປຫາໄປເບິ່ງເທຣດຫຼຽນໃໝ່ໃຫ້ເນາະ. ຫຼາຍຄົນຂໍກັນເຂົ້າມາເນາະ. ທຸກໆການລົງທຶນກະ ຫຼືວ່າການເທຣດເນາະ ມັນມີຄວາມສ່ຽງສູງເນາະ. ໃຜທີ່ຈະເຂົ້າມາເນາະ ສຶກສາໃຫ້ດີໆເນາະ ລອງໄປສຶກສາເນາະ ໄດ້ຫຼາຍຊ່ອງທາງເນາະ ບໍ່ວ່າຈະເປັນໃນຢູທູບ ໃນຕິກຕັອກ ໃນຫຼາຍຢ່າງຕ່າງໆເນາະ ຫຼືວ່າໃນອິນເຕີເນັດຫຍັງຕ່າງໆເນາະ. ຖ້າເຮົາລອງມາຝຶກເບິ່ງເນາະ ມັນມີບັນຊີເດໂມໃຫ້ຝຶກເນາະ ບໍ່ຕ້ອງລົງທຶນມີຫຍັງເນາະ ສະໝັກອີ່ຫຍັງກໍຟຣີເບິດເນາະ ບໍ່ໄດ້ມີຄ່າໃຊ້ຈ່າຍມີຫຍັງເນາະ. ຖ້າວ່າເຮົາບໍ່ມັກ ເຮົາເທຣດແລ້ວເຮົາຮູ້ສຶກວ່າມັນບໍ່ຕອບໂຈດສຳລັບເຮົາ ເຮົາກໍເຊົາເນາະ ທຸກຄົນຈັ່ງບໍ່ໄດ້ເສຍເງິນເສຍຫຍັງເນາະ. ແຕ່ຖ້າຫາກເຮົາຊິເຂົ້າມາລົງທຶນໂດຍບໍ່ມີຄວາມຮູ້ ໂອກາດທີ່ເຮົາເສຍກໍຈະສູງເນາະ. ສະນັ້ນ ທຸກຄົນທີ່ເຂົ້າມາເນາະ ຢ່າລືມຕິດຕາມຊ່ອງ DK ນຳໜຶ່ງເນາະ ເພື່ອບໍ່ພາດເນື້ອຫາຂ່າວສານທີ່ດີເນາະ. ຈາກສະຖິຕິກະ 70% ທີ່ເບິ່ງແລ້ວຍັງບໍ່ທັນໄດ້ກົດຕິດຕາມເນາະ ຢ່າລືມກົດຕິດຕາມຊ່ອງ DK ນຳໜຶ່ງເນາະ. 40% ທີ່ກົດຕິດຕາມແລ້ວ ຂໍຂອບໃຈເນາະທຸກຄົນເນາະ ເພື່ອບໍ່ພາດເນື້ອຫາຂ່າວສານທີ່ດີລົງທຸກໆມື້ເນາະ ສຳລັບຄລິບຂອງ DK ນຳໜຶ່ງເນາະ ອາດຈະລົງຫຼາຍຊ່ອງທາງ. ຂໍຂອບໃຈ ແລ້ວພົບກັນໃນ EP ຕໍ່ໄປເນາະ.